evet o balan. ಮೀಗೆ 8 ಇಯರ್ಸ್ ಕುರಿ ಆಹಾರ ಹಂದ 8 ಇಯರ್ಸ್ ಕುರಿ ಮಾಡಿ ಪದೇಫ ಫುಡತ ಮಹಾಮ ಟಿ ಬಿ ಎಸ್ ಕಮೆ ನೋಕೊ ಇವ ಸಮವಾರ ಟಿ ಬಿ ದೇಂಗ್ ಇವಾರ ಅಣೆ ಇಂಟರ್ವ್ಯೂ ತಗ ಚಿಕ್ಕೊ ಮೀ ಸೀದಾ ಪ್ರೊಡ್ಯೂಸರ್ ಗೊತ್ತುಗ ವರ್ಕ್ ಕೂರಂ ಫೆಶುಣಿ ಮೀ ಸುನಾಮಿ ಎಫ್ಫಾಹು ಸುನಾ ಮೀಗ ದೇನ್ ರಶ ಗೊಸ್ ಫುರ್ತಮ ಪ್ರೋಗ್ರಾಮ್ ತಗ ವಾಕಾಲ್ ಪ್ರೋಗ್ರಾಮ್ ಹಾದ ಫೆಶ್ ಮಿಜುಗೆ ಎಮ್ ಎಫ್ ಫುರ್ತಮ ಪ್ರೋಗ್ರಾಮ್ ಕವಾಣಿ ಎಂ ಪ್ರಥಮ ಹೇದಿ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಲಾವಾ ಪ್ರೋಗ್ರಾಮ್ ಏರು ರೇಡಿಯೋ ಏಕೆ ದೆಂಗ್ ಏಗ ದೆಂಗ್ ಹಾ ಬೋಡಕ ನೋವೆ ದೆಂಗ್ ಹಮ್ ಕುಡು ಕುಡು ಅನೌನ್ಸ್ಮೆಂಟ್ ಕೊಳಲ್ದಿ ಎಲ್ಲ ಲಾವಾ ಯಂಗ್ ಅನೌನ್ಸ್ಮೆಂಟ್ ಎದ್ದಿ ಫೇಕ್ ಆಗೋತಕ ಹೆಮ್ಮೆ ಮಿಮ್ಮಿ ಸುನಾಮಿ ಎಫ್ ಸುನಾಮಿ ತೆರೇಗ ಎಹದಿ ಪ್ರೋಗ್ರಾಮ್ ಎಮ್ಮೆ ಪ್ರೋಗ್ರಾಮ್ ಗೊತ್ತುಗ ಬೆದೇಕಾ ಪ್ರೋಗ್ರಾಮ್ ಕೆ ಇದೊಂದು ಇಂಟರ್ವ್ಯೂ ತಕ ಚೀನ ಎಂಟರ್ಟೈನ್ಮೆಂಟ್ ದೆಂಗೆ ಫೋನ್ ಹಮ ಮಿಹಾರುಗೆ ರಾಜ್ಯ ರೇಡಿಯೋ ಇತ್ತಾಗ ಹಮ ಬೈ ಪ್ರೋಗ್ರಾಮ್ ತ ಹದಾಫ್ ಏತಾಗೆ ಸೇದೆ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ದೆನ್ ಸೀರಿಯಸ್ ಬೈ ಪ್ರೋಗ್ರಾಮ್ ತೆ ಸೇದೆ ಹದಾಫ್ ದೆಂಗ್ ರಾಜ್ಯ ಎಫ್ ಎಮ್ ಬದಲಾಫ ದೆಂಗ್ ಹುಸ್ ಎಂಟರ್ಟೈನ್ಮೆಂಟ್ ದೆಂಗ್ ಎಮ್ ಎಸ್ ಪ್ರೆಸೆಂಟ್ ಕುರಾ ಹಿವಣಿ ಕೊಂಕಾಲ್ ಪ್ರೋಗ್ರಾಮ್ ಎಮ್ಮೆ ಹಮ ಹುಷಾಳಾ ಹಿವಣಿ ಹಮ ಸಕರಾ ಜಹಾಲ ಮಜಾಕೊಲ್ಲ ಗೇಮ್ ಶೋ ಕಾಲೇಜ್ ಇವರು ಹುಷಾಳಾ ಇವೆ ಮೇ ಮಿಹಾರ್ ಪ್ರೆಸೆಂಟ್ ಕುರನೆ ಮಿಜ್ ಕಾಫಿ ಕೋಣಾಗಿ ತರು ಕೊಂಕೊ ದೆನ್ ಹಮ ಹುರಿಹಾ ಮೀ ರಾಜ್ಯ ಫಿಲ್ಮ್ ಗೋಣ್ಯ ಕೂಡ ಹುರಿಹಾಚೆ ಸುಶಾಳಾಣೆ ದೆ ಸ್ಪೆಷಲ್ ಕೋ ಇನ್ನಾಣಿ ಮಿಹಾರ ಹಮ ಕಾಫಿ ಕೋಣ ಬಾಕಿ ಮಿಜು ಗೆಚ್ಚೆಗೆ ಗೊತ್ತಿಗೆ ನಾನು ಕಾಫಿ ಕೋಣ ಯಾಕಂಡ್ ಹುರಿಯಾ ಪ್ರೋಗ್ರಾಮ್ ಸುಶಾಳಾನ ಹುರಿ ಹಾಕೋದಿಲ್ಲ ದೆಂಗ ಅನ್ಸಿದಾರೆ ಎಮ್ಮೆ ಮಿಹಾರ್ ಕಾಫಿ ಕೋಣಗೆ ಹೊರಗಿನ ಮೇಣ ಬದ್ದದ ಫ್ರೆಂಡ್ ಹಣ್ಣೆ ಹೊರಗಿನ ಮಿಹಾಸ ಏಕೆ ಮೀ ಹಣ ಏಕೆ ಕಂತ ಕೊರುವ ಫ್ರೆಂಡ್ ಎಮ್ಮೆ ಮಿಹಿ ಮಿಜು ಎಮ್ಮೆ ಸಾಳಿ ಪ್ರೋಗ್ರಾಮ್ ಗೆಂದೆ ಮಣಿ ಕೊಮ್ ಪ್ರೋಗ್ರಾಮ್ ಮೀನಿ ಮೀಹು ಕೆನವೇ ನಮ್ಮ ಹಿಂಗಿತಂಗ ರಾಹತೆ ನುಗೆನೆ ಎಬ್ಬತ ಮೀಹು ವರಗಿನ ಮೀಹುಂಗೆ ರಿಕ್ವೆಸ್ಟ್ ಎವೆಸೆ ಅದಿ ಮಿಜುಯ ಕಮ ನುಕುರೆ ಫೆಕ್ ಕಮ ಎ ಯುಪ್ಪೆ ಗೆನ ಯುಪ್ಪೆ ವರಗಿನ ಫಾರ್ಮತೆ ದಾವತೆ ಸ್ತೀಫೆ ಕಮ ತಾಂಕೊಳೆ ಗಿನ ಮಗುತ ವೇ ಮಾದಿ ಶೋಗ ಬಾವೆ ನುವೆ ವಿಕೆಂ ಯೋಳೆ ಏ ಹಾ ಮೇ ಕೆನೆ ಅತೆ ಓಕೆ ಇತ್ರೆ ಸೆಟ್ ಕೊಲ ಮನಸ್ ಬಾರ್ ಸುವಾಲ್ ಕುರಾನ್ ಮೇ ಬುಣಿ ಮೆನ್ ದೆಂಗಳ ಕೊಲ್ಲ ಬಯಚೆ ಅದಿ ಹುಷಾಳಂ ಬೇಣು ವಾಣಿ ವಿಸ್ ಕೊಂಕಾಲ್ ಪ್ರೋಗ್ರಾಮ್ ಟಿವಿಗೆ ಸೆ ಬಾದೆ ತಾಕಿ ಕಾಲ ಪ್ರೋಗ್ರಾಮ್ ಲೈವ್ ವೆರೈಟಿ ಶೋಸ್ ಮಿ ಕಾಲ ಪ್ಲಸ್ ಮಿ ಹಮ
ලව චාට් තකාම කාල කිච්චේ බද ඒක තෙම ප්‍රෙසන්ට් කරා හිවානි අස්නෝ මේ ටීවී ගවේ සුශාලා හිවනි හම සකරජ් ජහලා කැච මිසක මි මි වගු තුමි මිසෝ වරක් කම්දා ප්‍රෝග්‍රෑම් ද ખાસ කො නම් සායා මොනස්ගේ ප්‍රෙසන්ටේෂන් වර සලගිනස් තේග සීරියස් නු කොමේ ච අස සීරියස් වෙජ මිසෝ තංකොල මොන්ද ගෝ හම අද මන් දෙක ඩි පැග තංකොල කොරි වන්න මන ප්‍රොඩියුසර් උලෙන් නේ ගඩිය ගන්න දන ජමනාස සම් කොමද ඕකේ මද මිසෝ කොන් හමන කැස මොනස් නම් ස කුරුගේ මඩ කොල්ලන චුට්ටි නේ ගා බාකි දස් කම නේ පාරක බෙදුම් තෙන බලනු ගන ෆණේ නෝනේ හැමයි කමක ඩවුට් එන්නකොට මිසු මිහතන ෆෙනුන කොම්ම ගොතක අඩියුණු කොම්ම ගොතක බැලුන් තෙරින් එහොන් තෙරින් හැම වෙලේ රංගලස් බලාගෙන පාක මිසුයි සමෙලේ සමගපු කුරේ වෙනමයි දැන් කුරිය ඔත්තංග මිසු එම්ම බොඩ ෆෙන්න ගස්තු මිසක ඇචීව් කරන් එම්ම බේනුමනි කොංගෝල කුරිය ඔත්තංග හම් බේනුමනි මි දායිරා ගහම වරම් වරම් මුළු මිහක වන් එම්මෙම ස්වර දන්න මිහක වන් වරම් බේනු හම් මිසු එම්ම මි මි කෝ මිසුගේ ෆේවරිට් එක රේඩියෝ ප්‍රෝග්‍රෑම් ශරණම් ඉන්න තේරෙන්නේ මර හොඳ ගුසුවල ඇද ටීවී එක ගෙලස ති කුරණේ වෙස්තේ මාදම ඔෆිස් එක නම් මි හොංගෑන උඹන ෆේමස්ලා නේද සර් රාජ් එෆ්එම් ගම ඕවර් ඕක හොරියා කුදින් ස්වරක් කම් දේ දෙන් හම ජීන තසහලින් රම්ලා ෆහීදා වරක් කම් දේ හම එමි හුෂාලා හුෂේල අමේ වනේ පුනේ ගවස් බර් බර් ප්‍රෙසෙන්ටර් දැන් නම් සම් මුනා සමිතා නෙක්කම හදා ෆස්ල් බොන්නස් රංගලුවන් කමෙන් උසන බුණා ටීවී එකම වරක් තෙදම් මි පුනනි නම් සම් ඉසෝ එම කම් දෙන් thank you You should give her a hug for that. Then Mizu wara ufa vez med mehndi ma ve med Mizu kura mudi sual ta barag kina. Eka Mizu ge live eng oti Mizu ebe phone mam vesse phone nu chena mam bandan med ni med. Okay na simen. Mizu adi baddal de man kom Mizu ta. Adi mani baddal va. Mizu swara beenu me. Aha mo kom Mizu program kom baddal de man. Okay. මිසු කනේ වැඩ උෆා කොෆි මි ෆර්සට් ගාම බැලුන් තරින්න විස් කොම්මසර් ක මිසුගේ එහෙම මියුගේ මොළමත් තන්නේරෙන් වර කුල දාන මේ මිසුගේ කොම්මස් මොළමත් කොල බැලුන් තරින්න හිසබ හමෙද් 4F ක මොමන්ට් කරේ එන් වන් සෙකන්ඩ් මිසු මොනාස මි කොෂ මියහල්ගේ හඳාන් ප්‍රෝග්‍රෑම් ත නොයි බෙලි එකතක විස් අමකෙන් ලවත ෆර්නි දෙන් එම් මේ ෆහොරේ ප්‍රෝග්‍රෑම් බදාලේ එන් යූ ආර් වන්ඩර්ෆුල් වරන් ලොබ් දෙංගම ගබෝ කුරායන් ඉතින් මිඩිය ෆාර්ට් එක වර මේ ෆාර් ෂෝ එල්ලි බෙතර හි ඉතුරු වෙගෙන දෙස්ස බෙ මිසෝ ඔකේ හැම කිපිට පමොමිත් කර මිසෝ ගින ගිනන් ටීවී එස් වෙන ඕකේ තෑන්ක් යූ හැම දෙක දිනස් ප්‍රොඩියුසර් වෙස හමාරම් බඩ තෑන්ක් යූ තෑන්ක් යූ